ໄໝ່ສູງພີ່ນ້ອງຜູ້ປັນແຮງຖ່ອມຍິນຂ່າວງາວເຂົາທັງໝົດທັງສ້ຽງ. ເມື່ອໃນວັນທີ 13 7 ເດືອນ ປີ 2026 ຂ່າວຕຽວຂ່າວງາວຕະຫຼາຍຫົວຂໍ້ຂ່າວປ້ອນໃນໃນເສ ມາຕໍ່ໄຕ່ໄຂເນປັນພີ່ນ້ອງເຮົາເຂົາ ໄລ່ຖ່ອມຍິນກະຈ້ອມກັນຄາອໍ. ອໍຄາ ເຮົາຄາອ່ອນກັນມາຖ່ອມດ້ວຍຂ່າວງາວກະຈ້ອມກັນຄາເນາະ. ນ້ຳຖ້ວມເມືອງຍະແຂງ ກວນເມືອງ 100,000 ປາຍ ທົບຕັ້ງຢາບຜືດ ວ່າເຊິ່ງໜັງໃນ. ບໍ່ຂ່າວຮືຂ່າວຜົນມາເຕໃກ້ໄລ່ຍິນຂ່າວງາວນ້ຳຖ້ວມກູປີ ແລະ ເມືອງໃນໜັງເກົ່າ ຍ້ອນຝົນຕົກຮາວແຮງທັບກັນຫຼາຍວັນ ເຕວັນທີ 5 7 ເດືອນ ປີ 2026 ເຮັດໃຫ້ນ້ຳຖ້ວມແຮງຕະຫຼາຍພື້ນທີ່ໃນເມືອງຍະແຂງ. ຈອມໜັງຂ່າວຝ່າຍຊ່ວຍແຖມໃນເມືອງຍະແຂງລາດວ່າ ກວນເມືອງໝອກ 100,000 ໄດ້ທົບຕັ້ງຢາບຜືດເຂົ້ານ້ຳຕັ້ງກິນ, ບາງບ້ານຍານ້ຳຖ້ວມໝົດ, ເຮືອນສົມຢູ່ໃຕ້ນ້ຳ, ກວນບ້ານກະໄລ່ອ່ອນກັນຄ້າຍໄປຢູ່ທີ່ລອດເພ. ຍ້ອນນ້ຳຖ້ວມເສເຮັດໃຫ້ເສັ້ນຕາສາຍຕາງລູກອຍ ລ່ອງການກັບສືບກາມາກໍກະໄລ່ກຶລື. ວັນທີ 11 7 ເດືອນ ປີ 2026 ມີຂ່າວອອກມາວ່າກວນລູຕາຍຕີເອມັນຫ້າກໍ ອັນຕຶກຫາຍໄວ້ກໍມີຕາຫຼາຍກໍ ເຫຼືອເສນັ້ນນ້ຳຫ້ວຍນ້ຳລອຍປາຍເຂົ້າໃນຢອງເກັບນ້ຳກວນບ້ານ ເຮັດໃຫ້ຕາຫຼາຍຕີມີບັນຫາລ່ອງນ້ຳກິນອັນໝົດເສີ. ເມື່ອຫຼຽວໃນກວນທົບເພຕັ້ງຕຶກໂລຕັ້ງຊ່ວຍແຖມ ເມືອໜັງນ້ຳກິນ ຢາຢາ ນ້ຳຊື່ນໃສ ລ່ອງຫາທີ່ຢູ່ໃໝ່ຕາປຶງອີງໂຊຄາວຊາກະເຊີໃນວ່າເຊິ່ງໜັງໃນ. ອໍຄາ ເຮົາຄາອ່ອນກັນມາສືບຖ່ອມດ້ວຍຂ່າວງາວກະຈ້ອມກັນທ່ຽງຄາ. ສຶກເມືອງລາຕີຍອບເຂຈາພຽນ 40 ກໍສົ່ງປັນເຂວ່າເຊິ່ງໜັງໃນຄາອໍ. ສຶກເມືອງລາເອົາຈຸມເຂຈາພຽນ 40 ກໍອັນຖືກຕີຍອບ ທີ່ເມືອງລາໜ້າລິນຄຶກດອນໝາຍ 4 ເມືອງໃຕ້ປອດອອກນັ້ນສົ່ງປັນເຂກາໃນ ໄລ່ຮູ້ຈອມທີ່ສາຍຂ່າວໜັງໃນ. ໃນວັນທີ 10 7 ເດືອນ ປີ 2026 ສຶກເມືອງລາໄລ່ເອົາຈຸມເຂຈາພຽນ 40 ກໍອັນລັກເຂົ້າເມືອງມາປັນຫ້ອງການແລ່ນກິນເງິນຢູ່ທີ່ເມືອງລານັ້ນ ລອຍອັບປັນກາທີ່ເຂ ທີ່ຫຼານແລ່ນລິນຈາກເມືອງລາຕາລໍໃນເຍົາ ຍັງຕີຍອບໄລ່ປາຫຼັກຖານເຄື່ອງໂຄອັນແລ່ນກິນເງິນ ເມືອໜັງເຄື່ອງຈັກຫຼາຍໆແສນ. ປ້ອນມາເມື່ອວັນທີ 2 7 ເດືອນ ປີ 2026 ນັ້ນກໍສຶກເມືອງລາໄລ່ເອົາເຂຈາພຽນ 150 ກໍສົ່ງປັນເມືອງເຂກາທີ່ກິກຫຼານແລ່ນລິນຈາບຫຼານຕາລໍໃນເໝືອນກັນ. ຫ້ອງການປະລິກໜ້າລິນຄຶກດອນໝາຍ 4 ເມືອງລາໃນ ຮ່ວມມືກັນຕັ້ງຫ້ອງການຝ່າຍເຊື້ອຊາດເຊື້ອກ່ຽວຂ້ອງເສ ພຽວລ້າງຈຸມເຂຈາພຽນມາເຄີໃຫຍ່. ຍາມຫຼຽວກໍຝ່າຍໂຫມໂລມລົງປອງຊຶ່ງເຂ ປຶດຜຸຍລຸມກິ່ງເພທີ່ວຽງເມືອງລາເສ ຊ່ວຍແຖມປັນເຄື່ອງໂຄເຊີໂຫຼເຊີຕື້ ຄຶດສັ້ນຄຶດປານທີ່ປະລິກເມືອງລາກາຢູ່. ໃນວົງປ້ອນມານັ້ນກໍຊຶ່ງເມືອງລາໄລ່ຕີຍອບເອົາເຂຈາພຽນ ໝອກ 300 400 ກໍເຊີລົງປອງຊຶ່ງເຂ ຊອມຫາໂຕເຂົາຢູ່ນັ້ນ ສົ່ງປັນກາທີ່ກິກຫຼານຕາລໍວ່າເຊິ່ງໜັງໃນ. ອໍຄາ ເຮົາຄາອ່ອນກັນມາສືບຖ່ອມດ້ວຍຂ່າວງາວກະຈ້ອມກັນທ່ຽງຄາ. ນາງຍິງກໍໜຶ່ງຢອງຢາຕຽບມືລູກເຈົ້າເກົ່າຫຸງກິນຄືນ ທີ່ເໜີກຸນພັງປາງຫຼາຍເມືອງອອສເຕຣເລຍປອດອອກນັ້ນ ມີນາງຍິງກໍໜຶ່ງຕຽບມືລູກໂຕເຈົ້າເກົ່າອັນມີອາຍຸ 4 ຂວບ ຫຸງກິນຄືນວ່າເຊິ່ງໜັງໃນ. ປ້ອນມາວັນທີ 4 7 ເດືອນ ປີ 2026 ຍາມຫົວຄ່ຳ 4 ໂມງ ຄາວຍາມເມືອງອອສເຕຣເລຍນັ້ນ ນາງຍິງອາຍຸ 32 ປີກໍໜຶ່ງກະຍອມນ້ອມມອບໂຕເຖິງໂຮງປະລິຫານ ຍອມຮັບລອງວ່າມານາງໄລ່ຂ້າແຫມຫຸງກິນລູກອ່ອນໂຕເຈົ້າເກົ່າຄືນໃນເສ. ວາຍນັ້ນປະລິຫານເຂົາກໍແນດເຂົ້າກວດທາທີ່ເຮືອນມານາງຢູ່ເຊົາ ໄລ່ທົບຫັນມືລູກອ່ອນ ອັນແຕບເປັນປິດເປັນປອດຫຸງຢູ່ໃນໝໍ້ຜັກ ແລະ ໂຕຕາຍລູກອ່ອນກໍມີຮອຍຖືກແຕບມືໄວ້ເສ ລູກຕາຍກາຫຼາຍໆວັນເຍົາ. ນາງຍິງກໍໃນແຕ່ເມື່ອກ່ອນຍ້ອນກິນຢາເມົາກຳຢອງຢາ ແລະ ມີພິງຢາມຮ້າຍຊ້າໃກ້ໆໄລ່ເຂົ້າໂຮງປະລິກເສຍມກາ ກໍເປັນແມ່ມານາງກໍໃກ້ໆຕຶງເຖິງໂຮງປະລິຫານປາຢູ່ ຍ້ອນເປີມານາງມີເສີອຳພຽນຢອງຍິງຢອງແຢງໄວ້ ແລະ ອຳຖືກລີເອົາລູກອ່ອນລຽກໄວ້ຮິມມານາງໃນ ກວນຮິມຂ້າງເຮືອນໃກ້ໆຕຶງລາດປັນພາງເຖິງ ທີ່ລຸ່ມຕາລາ ແລະ ຜາຍການກວນຢູ່. ກ້ວຍກາເປັກຊ້ຳວ່າມີກວນປັນຂ່າວຕຶງລາດເງົາລາຍລ່ວງໃນມຸ້ງຫໍເຮືອນນັ້ນສູ່ທີ່ລຸ່ມຕາລາຢູ່ເສຕາ ຢູ່ທີ່ເຈົ້າໜ້າທີ່ເຂົາອຳກາກວດທັດດ້ວຍ ແລະ ລູກອ່ອນອາຍຸ 4 ຂວບຈັ່ງໄລ່ລູກຕາຍກາໃນ ພອງຫຼົງເຈຕວນກໍໜຶ່ງຍອມຮັບໄວ້ຢູ່. ລ່ອງມຸ້ງຫໍເຮືອນໃນແຕ່ກໍຢູ່ທີ່ກວນຂ້າງເຮືອນໃກ້ໆຕຶງລາດທີ່ລຸ່ມຕາລາເສຕາ ເຈົ້າໜ້າທີ່ອຳກາກວດທັດແກດເຂປັນ ແລະ ເຕກວດທັດຮາວແຮງເສເອົາຕັ້ງຜິດຜູ້ມີປຸນພອນເຂົາກາ ຕາມໂຕພອງຫຼົງເຈເມືອງປືນເຜົາໄວ້ໜັງໃນ. ພອງເມື່ອເປັນບັນຫານັ້ນໄດ້ຍິນສຽງສອງແມ່ລູກກ້ຳນຳກັນຫຼັງຢູ່ຕ້ານໆ ຖາງວ່າເປັນແມ່ລູກມໍກັນ. ໜັງພິງສະພາວະແມ່ ແລະ ລູກແກວະ, ລູກອ່ອນກໍຖືກແມ່ແຕບຫຸງກິນມື້ຄືນນັ້ນ ມີໜ້າຍຸ້ມຫວານຫຼີຮັກໜາໃນ ກົນຮິມກິນສຳລາດເນເຊິ່ງໜັງໃນ. ອາມູໃນແຕ່ກໍລຸມຕະລາເຕເຕສອບຖາມກາ ໃນວັນທີ 1 9 ເດືອນ ປີ 2026 ອັນເຕມາໃນວ່າເຊິ່ງໜັງໃນ. ອໍຄ່າ ເຮົາຂ້າອ່ອນກັນມາສືບຖອມດ້ວຍຂ່າວງາວກະຈ້ອມກັນທ່ຽງຄ່າ. ຫຼວງປອງຊຶງໄທ ຈີ້ສັ່ງໃຫ້ກວດທັດຄືນໄວເກີດລູກອ່ອນ ອັນພໍ່ແມ່ເປັນຄົນຕ່າງເມືອງ ວາຍເສໄລ່ກວດທັດທົບຫັນຄົນເມືອງເຂກຳພ້ອງ ໝວນເງິນເຈົ້າໜ້າທີ່ເສເອົາຄົນໄທເຮັດປໍປອມ ຮັບຮອງໃຫ້ລູກອ່ອນມາເປັນຄົນໄທ ມີໝາຍຜັງໄທ ແລະ ຍາເຈົ້າໜ້າທີ່ເຂົາສືບຕີຍອບເອົາຕາງຜິດຜູ້ເຊີກ່ຽວຂ້ອງຢູ່ນັ້ນ. ພາຍໜຶ່ງຕາງໜຶ່ງກໍທ່ານພອງຫຼວງພາຍລອງໃນເມືອງໄທ ກະຊວງມະຫາດໄທ ມີຂໍ້ຊີ້ສັ່ງໃຫ້ເມກວດທັດຄືນໄວເກີດລູກອ່ອນ ອັນພໍ່ອຳນັ້ນແມ່ເປັນຄົນຕ່າງເມືອງ ອັນດີທາງເທີມເຈີນັ້ນເສຍເຍົາປາຍອຳກາ ເມື່ອໜ້າຖ້າປາຍພໍ່ມາເຮັດໄວເກີດລູກອ່ອນໃນ ຊຶ່ງພໍ່ຕັ້ງແມ່ເຕໄລມາຈ້ອມກັນທັງສອງກໍ. ນາງສາວວາລິດາ ແກມຜູ້ຂານປາກຫຼວງປອງຊຶງເມືອງໄທ ໝອກລາດວ່າ ວັນທີ 11 7 ເດືອນ ປີ 2026 ໃນ ຊຸມຫຼວງປອງຊຶງອັນຈອມພອງຫຼວງອະນຸທິນ ອ່ອນໂຫໃນໄວ້ນ້ຳໜັກເຮັດສ້າງຕາແກດເຂ ລອງກິນຊູກິນລາບໃນການເຮັດໝາຍຜັງໄວກັບໂຕຄົນເມືອງໄທ ວາງແຜນໜ້າການຕາເຕພຽວມ້ວຍ ລອງອັນຊຸມເຮັດການຜິດໝາຍມີເຂົາ ເອົາລູກອ່ອນຄົນຕ່າງເມືອງເຮັດເປັນຄົນໄທເສ ເຮັດການປາຍໝາກມີ ເຮັດການສັກເງິນລອຍເງິນເສຍມເຊີນັ້ນ. ກອບໃນມີຂໍ້ຊີ້ສັ່ງສົ່ງລິກເຖິງຫ້ອງການຝ່າຍເຮັດອອກໝາຍຜັງໄວກັບໂຕປັດປືນເມືອງໄທ ທັງ 878 ເສວຽງ ໃຫ້ແມ່ທັດຖອງຄືນໄວເກີດລູກອ່ອນ ອັນແມ່ເປັນຄົນຕ່າງເມືອງ ແລະ ພໍ່ເປັນຄົນໄທ ອັນດີທາງເທີມເຊີນັ້ນ. ສັງວ່າເຕມາເຮັດປັນໄວເກີດລູກອ່ອນໃນກໍ ພໍ່ຕັ້ງແມ່ເຕໄລມາຈ້ອມຕີລຸມ ລອງຕາງມັນເຕມາເມື່ອປີ 2024 ເຈົ້າໜ້າທີ່ໄທຕີຍອບໄລ່ຊາວເຂກໍໜຶ່ງ ຊື່ຫ້ອງຊິນຢິນແຫຼງ ເປັນຫົວໜ້າຈຸມຊາແພນ ການຢອກແລ່ນກິນເງິນເໜືອອອນລາຍ ມີລອງໂອນເງິນ 7000 ລ້ານວາດ ໂອນປັນແມ່ນາງມັນ ເປົາຈິວຊິງຕັ້ງນຳ. ເມື່ອກວດທັດແທງປືນໂຕຂາຊຶງ ໂຮມວ່າຂາໂຜເມເປັນຄົນເມືອງເຂທັງສອງກໍເສຕາ ລູກຫຼານສາມກໍຊ້ຳມີໝາຍຜັງໄທ ຮອຍວ່າຂາໝວນເງິນເສເຮັດໃຫ້ລູກຂາເປັນຄົນໄທ ຂຶ້ນສອບຊາມແທງເສັ້ນຕາງລອງໄວໄທຊຶງ ຈັ່ງໄດ້ຮູ້ວ່າພໍ່ໃຄ່ໄລ່ໄວເກີດລູກອ່ອນ ເອົາເງິນຊື້ເອົາເຢກໍໄດ້ 7-8 ໝື່ນວາດ. ມີຄົນເຮັດການທີ່ໂຮງຢາ ແລະ ເຈົ້າໜ້າທີ່ໝາຍຜັງໂຮມກັນຫາກິນ ຈັດຫາປັນປາພໍ່ລູກອ່ອນອັນປອມ ໄລ່ຮົບຫັນໄວເກີດລູກອັນເອົາຕ່າງກໍມາເຮັດປໍນັ້ນມີ 164 ກໍ. ເຈົ້າໜ້າທີ່ອອກໝາຍຕີຍອບຄົນອັນກ່ຽວຂ້ອງຊອມລອງໃນທັງສິ້ງ 35 ກໍ ຕີຍອບໄດ້ 32 ກໍ. ໃນນັ້ນປາເຈົ້າໜ້າທີ່ໂຮງຢາໃນເຊຕອນທົນປຸລີໜຶ່ງກໍ, ເຈົ້າໜ້າທີ່ລຸ່ມໝາຍຜັງໜຶ່ງກໍ, ຄົນອັນເຮັດປໍປອມ 14 ກໍ, ແມ່ເຕ້ 11 ກໍ, ພໍ່ເຕ້ຫ້າກໍ. ຕາງຜິດເຂົານັ້ນໜັກໜາເສ ຕຸ້ມເຕີລອງໂຫມລວມບ້ານເມືອງ ແລະ ອຳໄລ່ລອງຮັບຮອງອາມາຂາມປະກັນ ອັນເອົາເງິນກ້ຳເສຢູ່ພາຍນອກຂຶ້ນລຸ່ມຕະລາ ເຕລະຢູ່ໃນຄວາກກຳຫຼຽວວ່າເຊິ່ງໜັງໃນ. ອໍຂ້າ ຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງຖ່ອມຍິນຂ່າວງາວເຂົາທັງໝົດທັງສິ້ງຄ່າ. ໄມສູງຄ່າ.